ໂຊ. ເຮີ້ຍ ສະຫວັດດີຄ່ະ. ໂອ້ໂຫ ມື້ນີ້ເຮົາມາແບບວ່າເດີນແບບມາເລີຍ ເພາະວ່າມື້ນີ້ເນຍ ເຮົາມີແບບວ່າແຂກຮັບເຊີນທີ່ແບບເປັນນາງແບບລະດັບແບບວ່າ ໂອ້ໂຫ ທົ່ວເມືອງລາວນີ້ຮູ້ຈັກເລີຍເນາະ. ແຕ່ກ່ອນອື່ນ ກ່ອນຊິໄປເວົ້າຮອດສາວງາມທັງສອງທ່ານມື້ນີ້ທີ່ຈະມາເປັນແຂກຮັບເຊີນເຮົາ ເຮົາມາແນະນຳຊ່ອງທາງ ແລ້ວກໍເວລາທີ່ຈະຕິດຕາມຊົມ ຕິດຕາມເບິ່ງເຮົາກ່ອນດີກວ່າເນາະ. ຊ່ອງທາງທຳອິດເນາະ ທີ່ຈະມາຕິດຕາມຊົມເຮົາໄດ້ ນັ້ນກໍຄືທາງ www.tv8.com ເນາະ ຫຼືວ່າຈະເປັນທາງແອັບພລິເຄຊັນເນາະ ແອັບພລິເຄຊັນກໍເສີດຫາໄດ້ເລີຍວ່າ Channel 8 ເນາະ. ຍັງບໍ່ໝົດເທົ່ານັ້ນໃດ໋ ຍັງມີທາງ Roku TV ທຸກໆລຸ້ນເລີຍເຈົ້າ. ໃຊ່ແລ້ວ ຍັງໄມ່ໝົດພຽງເທົ່ານີ້ນະຄະ ວັນນີ້ເຮ່ເຂົ້າມາ ເຮ່ເຂົ້າມານະ ຕິດຕາມຊົມກັນໄດ້ ເພາະອະໄລ? ອີກໜຶ່ງຊ່ອງທາງ ດຽວເຮົາຈະໃຫ້ໄລຟ໌ສົດໆ ພູດຄຸຍກັນເລີຍນະ ເຈົ້າ ຄຸນຜູ້ຊົມຄະ ເຂົ້າໄປເປັນເພື່ອນກັນໄດ້ ກົດແຊກັນໄປເຍີະໆ ໃຫ້ໄດ້ເຍີະທີ່ສຸດ ແຊຄວາມສຸກກັນໃຫ້ເຍີະທີ່ສຸດເທົ່າທີ່ຈະເຍີະໄດ້ນະຄະ ທີ່ຊ່ອງທາງ www.facebook.com/channel8thaiusa ນັ້ນເອງ. ເຈົ້າ ເພາະວັນນີ້ຄຸນຜູ້ຊົມຄະ ແຂກຮັບເຊີນຂອງເຮົາເດັດໆທັງນັ້ນ. ຖືກຕ້ອງ ຕ້ອງບອກວ່າເດັດຈິງໆ ພາດໄປແລ້ວຈະເສຍໃຈແຍ່. ເມື່ອສັກຄຣູ່ນັ້ນເປັນສາວຮອດຈາກ ສປປ ລາວ. ເຈົ້າ ມາທີ່ສາວຮອດຈາກຟາກຝັ່ງຂອງໄທກັນບ້າງ. ຄືຈິງໆແລ້ວເທີຄົນນີ້ນີ້ນະຄະ ເຄີຍແວະວຽນມາໃນລາຍການຂອງເຮົາແລ້ວແຫຼະ ຄືໄຮໂຊມ່ານຟ້າ. ແຕ່ດຽວພູດເຖິງເທີຄົນນີ້ກ່ອນ. ເຈົ້າ ສາວ ສປປ ລາວ ຫຼາຍຄົນອາດຈະຢາກເຫັນວ່າໜ້າຕາເປັນຍັງໄງ ທີ່ບອກວ່າຮອດເປັນແບບປະມານວ່າໜຶ່ງໃນ ໂອ້ໂຫ ທັອບ 10 ຂອງເນັດໄອດອລຊາວລາວ. ຕ້ອງບອກເລີຍວ່າຄົນນີ້ນີ້ຮອດແລະດັງຫຼາຍໆ ເພາະວ່າເປັນທັງເນັດໄອດອລ ເປັນທັງພິທີກອນ ເປັນທັງດີເຈ ເປັນທັງຄອມເມັນເຕເຕີ ເປັນທັງນາງແບບ. ໄອ້ຍະ ໂອ້ຍ ມີອີກຫຼາຍຢ່າງທີ່ເທີເປັນເນາະ ແຕ່ວ່າຢາກຮູ້ວ່າເປັນຫຍັງມື້ນີ້ຈຶ່ງແບບວ່າໄດ້ມາໃນລາຍການເຮົາໄດ້ ເຮົາໄປຊົກຕົວມາໄດ້ແນວໃດ? ດຽວເຮົາຈະມາໂອ້ລົມກັນເນາະ ແລະແນ່ນອນເນາະວ່າທຸກໆທ່ານທີ່ເຫັນຮູບປຸບກໍຈະຕ້ອງ ອໍ ນຸຖາ ລາຊະວົງ ເຫຼົ່ານີ້ເອງ. ອັນນີ້ເປັນໜ້າປົກແມັກກາຊີນ. ເທີຊື່ວ່ານຸຖາ. ແມ່ນແລ້ວ ສາວນຸຖາ ລາຊະວົງ ເຫຼົ່ານັ້ນເອງ. ດຽວລໍຕິດຕາມແລ້ວກັນ. ເຊັກຊີນຳໄດ້. ອຸ້ຍ ອັນນີ້ແຄ່ນ້ຳຈິ້ມເທົ່ານັ້ນນະ ຄຸນຜູ້ຊົມ ເພາະສະນັ້ນວັນນີ້ຫ້າມພາດຄ່ະ ເຈົ້າ ເຮົາຈະມາພູດຄຸຍແບບສົດ